ዲብ አቅሊም ምግብ መዲነት አስመረ ልትርኤ ለሀለ ቀሎት ሐሊብ ቱጃር ሌጠ ለአትከስብ ክምሰልቱ፣ ሸዐብ ዲብ ጠረ ለትከሰሰ ጀሀት ምስዳር ኢነስአተ ክምሰል አሰፈዮም ሸርሐው። አዜማ ተቅሪር ብና ታም ጽበጡ ምን ዓሽ ዑስማን። ዲብ አቅሊም ምግብ መዲነት አስመረ ልትርኤ ለሀላ ቀለ ሐሊብ ትጃር ሌጠ ለለአከስብ ክምቱ፣ ሸዐብ ዲብ ጠሬዕ ለአከስሳ ጀሀት ምስዳር ኢነስአታ ክምሰል አሰፈዮም መትነፍዐት ሸርሐው። ህቶም እግል ኤሪና ዲብ ሀበወ ሐብሬ፣ መስነዕ ሐሊብ አስመረ ምን ሐረስቶት እግል ሊትሮ እብ ሕሳብ 14 ናቅፋ ወ25 ሰንቲም ለነስኦዩ ሐሊብ እንደ ሰፈዩ፣ እብ ሕሳብ 16 ወ50 ሰንቲም እግል ሊትሮ ዲብ ትጃር ዋዝዑ ሰበት ሀላ፣ ዲብ ሱቅ ምን 30 እስክ 35 ዲብ ልትዘቤ እዳረት አቅሊም ምግብ ምስዳር ኢነስአተ ራቴዕ ክም ኢኮን ሐበረው። አሰይዳ ፎዝያ መሐመድ ወአሰይዳ ለምለም ገብረሂወት ዲብ ሀበያሁ ረአይ፣ ሐሊብ ዲብ አቃሊም ብዕድ እብ ሕሳብ 18 ናቅፋ እግል ሊትሮ ዲብ ልትዘቤ፣ ዲብ አስመረ ዐውሉ እብ ዕጹፋት መትዘባዩ መራቀበት ዐውል ክምሰል አለቡ ለአወዴሕ ክምቱ እንዴ ሐበረያ፣ እዳረት አቅሊም ምግብ ወመስነዕ ሐሊብ አስመረ ሽቅሎም እብ ዋጅብ እግል ሊደው አትፋቀደያ። አሰይዳ ጽገሀና አስመላሽ እብ ጀሀታ፣ እዳረት አቅሊም ምግብ አሰርላ ምን አቃሊም ግብለት ወዐንሰበ እንደ መጽአ ዲብ አስመረ እብ ዐውል ራቴዕ ገይስ ለሀለ አግቡይ ሽቅል ወዝዖት ሐሊብ እግል ልታበዕ አትፋኔት። መመቅርሓይ ሽቁል መስነዕ አስመረ አሰይድ ክብረአብ በሃይማኖት ዲብ እሊ ወክድ እሊ ልትርኤ ለሀለ ቀላ፣ ሰበቡ ሕዳን ሐሊብ ወላ መስነዕ ምን ሐረስቶት ለመጽአ ሐሊብ ለልዛቤ እቡ ዐውል ክቡታሙ ሰበት ኢኮን ክምሰልቱ እንዴ ሐበራ፣ እተይ ሐሊብ አስክ ይዐበ ለመጽእ ተቅይር ክምሰል አለቡ ወደሐ። ለቀድየት ፈርዕ ዐማር እቅትሳድ አቅሊም ምግብ ክምሰል ከስስ እብ አሳስ ለረከብናሀ ሐብሬ፣ በሊስ እግል ንርከብ እብ ተለፎን እግል ንስአል ምንመ ጀረብና ኢሰርገልና። ዲብ ወሬሕ ኖቨምበር ሰነት 2011 ዐውል ሐሊብ ወዲብ ሸዐብ ሰብብ ለሀለ መደረት እበ ከስስ እግል ሐረስቶት ወለከስሶም ጀሃት እንዴ ሰአልና ለቀደምናሁ አክባር ምንመ ዐላ፣ አስክ ለለመጽአ ተቅይር ላኪን አለቡ።